मंगलं भवान विष्णु मंगलं मधुसूदनं मंगलं पुंडरीकं अखंडमंगलाकारं व्याप्तं केनं चराचरं गिरिजानंदन प्रभो मम विघ्न निहत्यासुरी सर्व विघ्न चेतस्मै। नमस्कार, जय जगन्नाथ। मो ज्योतिर्विद जगन्नाथ आचार्य प्रतिष्ठाता आम ओडिया भारी बढ़िया परिवार। आज मुख्य बंधुमिलन पर्व आम समस्त सुनामधन्य ओडिशार कवि कवयित्री माने उपस्थित अछन्ति। सेमानंकर प्रथम प्रदीप प्रज्वलन कार्यक्रम थिला, तापरे गीत कृष्णांकर सुंदर सांस्कृतिक ओडिसी प्रतियोगिता थिला, तापरे आपण भी जानिथिबे ओडिशार घर घर परिचित वर्तमान भाइराल बॉय शांतनु कुमार महांती तांकर दिडबी गीत विषय गाइथिले। आमर ओडिया संस्कृति परंपरा को बजाय रखिया पई आमर या महा बंधुमिलन पर्व, आउ समस्ते भी खुशी होकि आसुछन ए पर्व को, ସେଥିପାଇଁ ମୋତେ ବି ବହୁତ ନିଜକୁ ଧନ୍ୟ ମନେ କରୁଛି। ପରିବାର ଗଠନ କରିଥିବାର ମୂଲ୍ୟ ଆଜି ସାର୍ଥକ ହେଉଛି ବୋଲି ମୁଁ ନିଜକୁ ଅନୁଭବ କରୁଛି। ରୂପଶ୍ରୀ ସାହୁ ଆଡଭାଇଜର, ଆମେ ଓଡ଼ିଆ ଭାରି ବଢ଼ିଆ। ଆଜିର ବନ୍ଧୁମିଳନ ଉତ୍ସବ ତ ବହୁତ ଭଲ ହେଉଛି, ସମସ୍ତେ ଆମର ନିମନ୍ତ୍ରଣ କ୍ରମେ ସବୁ ପାଖାପାଖି ସବୁ ମେମ୍ବର ଆମର ଆସିଛନ୍ତି, କାର୍ଯ୍ୟକ୍ରମ ଚାଲିଛି। ଆମର ପୁଣି ଆଗକୁ ବାର୍ଷିକ ଉତ୍ସବ ହେବ, ଆଉ ଏ ବର୍ଷ ତ ସମୟ କମ୍ ଥିଲା, ସେଥିପାଇଁ ବନ୍ଧୁମିଳନଟା ବହୁତ ତରବରରେ ହେଇଯାଇଛି। ଆଗକୁ ବାର୍ଷିକ ଉତ୍ସବ ପାଇଁ ଆମେ ପ୍ରିପେୟାର ହେଉଛୁ। ମୋ ପରିବାରର ଆମେ ଓଡ଼ିଆ ଭାରି ବଡ଼ି ପରିବାରର ଆଡ଼ମିନ୍ ଲକ୍ଷ୍ମୀପ୍ରିୟା ସାହୁ, ବହୁତ ଖୁସି ଅଛି। ଆମର ମେମ୍ବରମାନେ ସମସ୍ତେ ଉପସ୍ଥିତ ଅଛନ୍ତି, ଆମକୁ ବହୁତ ଖୁସି ଲାଗୁଛି, ଯାହାଟାକି ଆମେ କେବେ ସ୍ୱପ୍ନରେ ଭାବିନଥିଲୁ ଆମେ ଏମିତି ଗୋଟେ ପ୍ରୋଗ୍ରାମ୍ କରିପାରିବୁ, ଆଜି ତ ସମ୍ଭବ ହେଇପାରିଛି। ଆପଣମାନଙ୍କର ଆମର ପରିବାରର ମେମ୍ବରମାନଙ୍କ ପାଇଁ ବହୁତ ଖୁସି ଅଛି। Thank you.